शांत हो मित्र बर आहे मित्र बारा युद्ध कारिण मरीबी तुष्ट सुर आहे मित्र पारा उधरी जनकी राखी किराती उधरी जनकी राखी किराती सत्य सत्य एही वाक्य महारा आहे मित्र पारा राजा धर्म नीति नियम पालिबा क्षत्रिय धर्म चेतावनी देई पत्र को पठाई चेतावनी देई पत्र को पठाई बुझिबा बुझी से दशिरा आहे मित्र पारा पत्र नहीं जीवे अंगदा नहीं लंका कटक खेता पत्र नहीं जीवे अंगदा नहीं लंका कटक खेता गले हनुमान भाभी बराबण गले हनुमान भाभी बराबण कपि मध्य नाहंती बड़ियार आहे मित्र बाबा प्रभु निर्वापित अग्नि घृताहुति देवा वृथारे परिणत आपण निकट को पत्र पठाइबा वृथारे परिणत प्रभु वृथारे परिणत सखा प्रभु मित्र बर बुझी पारुछि तुम्भर मनर उद्देश्य हाँ सखा बुझी पारुछि तुम्भर मनर उद्देश्य जगत ध्ये धर्म सारा धर्मे हन लंघी सगरा जगत ध्ये धर्म सारा धर्मे हन लंघी सगरा पोड़ी लंकापुर मारिला असुर पोड़ी लंकापुर मारिला असुर सीता बाबा देला मोर पासर आहे मित्र पारा लक्ष्मण लक्ष्मण पत्र डाकरे लक्ष्मण
ଲେଖନ୍ତୁ ଜମ୍ବେଇବ। ହଁ ଲକ୍ଷ୍ମଣ ଲେଖନ୍ତୁ ଜମ୍ବେଇବ। ତୁମେ ଯେ କଥା କହିଛ ପତ୍ର ଡାକିବି ସେଇ ପାପିଷ୍ଟ ନିକଟେ ଯଦି ହେଇ ଅର୍ଜନ କରି ନ ଫେରାଇଲ ବାପାଙ୍କୁ ଆନ୍ଧର ତେବେ ନେବି ତାହାର ଜୀବନ ଏହି ବାନାଣ୍ଡରେ ଏହି ବାନାଣ୍ଡରେ। ଆଦିତ୍ୟ ବଂଶର ଦଶରଥ ପ୍ରଜା ରାମଚନ୍ଦ୍ରଙ୍କ ଆଦେଶ ବଂଶଜ ଦଶରଥ ପ୍ରଜା ରାମଚନ୍ଦ୍ରଙ୍କ ଆଦେଶ ପଞ୍ଚବଟୀ ଅତବିରୁ କପଟରେ ଆଣିଛୁ ଯେଉଁ ନାରିଶ ଫେରାଅ ଦଶାଶ କ୍ଷମା ମିଳିବ ତତେ ଅବସର ଫେରା। ଜ୍ଞାନ କରିବୁ ରାବଣ ସବଂଶ ହେବ ବିନାଶ। ଯେବେ ହେୟ ଜ୍ଞାନ କରିବୁ ରାବଣ ସବଂଶ ହେବ ବିନାଶ। ପଦଳି ପଥି ବାରି ବାରି ଚାରିଛୁ ବିକ୍ରମ ଯଶ ପାଇବୁ ନାହିଁ କ୍ଷମା ବିଧବା ରକ୍ତ ପ୍ରିୟତମର ପାଇବୁ ନାହିଁ ଯେବେ ସମର୍ପିବୁ କିରତି ଅର୍ଜିବୁ ଭୋଗିବ ଲଙ୍କା ବିଭୂତି। समर्पिब किरति अर्जिब भोगिब लंका विभक्ति। करिले अभन्न हईब पतन अमर ध्रुव भक्ति इति उदंत मोर नारी कहतु विचार कर इति उदंत मोर। ପତ୍ର ଦେବା ସୁଷେଣ ବୀରକୁ ନାଇରେ ଲକ୍ଷ୍ମଣ ଏବେ ପତ୍ର ଦେବା ବୀର ଅଙ୍ଗଦକୁ। ଜାଣିପାରିବ ସେ ସମର କୌଶଳ ନିଶ୍ଚୟ ଜାଣିବ ମୋହର ଅଙ୍ଗଦ ସମର କୌଶଳ। ନିଅଙ୍ଗଦ ତେବେ ଯାଅ ଅଙ୍ଗଦ ପ୍ରଭୁଙ୍କ ଆଦେଶ କରିବ ସେ ରାବଣ ନିକଟେ ସୁବିଚାର କରି ଫେରାଇ ଦେଉ ମାତାଙ୍କୁ ଆନ୍ଧର ନଚେ ଧ୍ୱଂସ ହୋଇଯିବ ନିଶ୍ଚୟ ରାମ ବାଣରେ ରାମ ବାଣରେ। କମିବ ମୋହର ଦୋଷ ଅଯୋଧ୍ୟା ଠାକୁର କମିବ ମୋହର ଦୋଷ ଅଯୋଧ୍ୟା ଠାକୁର। ଅତ୍ୟାଚାର ଅନ୍ୟାୟ ଅଟନ୍ତି ଦୂରାଚାର ମୂର୍ଖ ରାକ୍ଷସ ଜାତି ମୂର୍ଖ ରାକ୍ଷସ ଜାତି ନିଶ୍ଚୟ ମତେ ଦେଖାଇବେ। ତୁମ ପ୍ରତି ପ୍ରଭୁ ଯେବେ କହିବେ କଟୁଛି ତୁମ ପ୍ରତି ପ୍ରଭୁ ଯେବେ କହିବେ କଟୁଛି ତୁମ କୃପା ବଳ ଦେଖାଇବି କରାମତି ନିଶ୍ଚୟ ଦେଖାଇବି ଭୂତି ନିଶ୍ଚୟ ଦେଖାଇବି ଭୂତି କ୍ଷୀଣ ନ ହୋଇବ ତୁମ ରାକ୍ଷସ
সঙ্গে বড় টিকিয়ে কষিবি রাক্ষসক সঙ্গে বড় টিকিয়ে কষিবি উপযুক্ত সময় এঠাকু আসিবি আজ্ঞা হেউ রঘু নানা আজ্ঞা হেউ রঘু নানা তুম পাদ চিন্তে নর সিংহ জয় শ্রীরাম লক্ষ্ମণ চাল সর্বে ଚାଲ ସର୍ବେ ଅଙ୍ଗଦ ଫେରିବା ପର୍ଯ୍ୟନ୍ତ ଆମ୍ଭେ କରିବା ଅପେକ୍ଷା କରିବା ଚାଲନ୍ତୁ ଭାଇ জয় প্রভু শ্রীরামচন্দ্রঙ্কর জয় প্রভু শ্রীরামচন্দ্রঙ্কর জয় প্রভু শ্রীরামচন্দ্রঙ্কর